Welcome to Ahana Masti. Hello friend, ନମସ୍କାର। ଆହନା ମସ୍ତିରେ ଆଜି ଆପଣମାନଙ୍କୁ ଗୁଟେ ଜାଗା ଦେଖାବାର୍କେ ମୁଇଁ ଯାଉଛେଁ। ତ ଦେଖୁନ୍, ଆମେ ନା ଇଟା ବିନକା ଯାଇଥିଲୁ, ତ ସେ ଜାଗାରେ ଗୁଟେ ପାପକ୍ଷ ବୋଲି ଗୁଟେ ସ୍ଥାନଟେ ଅଛେ। ଏଇଟା ଆମେ ସେଇ ଜାଗା ଯାଇଛୁଁ। ମନ୍ଦିରଟା ଏବେ ତାଲା ପଡ଼ିଛେ। ଆମେ ନା ଉପର ବେଲି ଯାଇଥିଲୁ, 3-4 ପାଖାପାଖି ଏନ୍ତା ଟାଇମ୍ରେ, ତ ମନ୍ଦିରଟା ତାଲା ପଡ଼ିଥିଲା। ଆମେ ବାହାରେ ବୁଲିକି ହିଁ ଆସିଛୁଁ। ଦେଖୁନ୍, ଏଇଟା ଟିକେ ଦେଖେଇଦେଲି ଆପଣମାନଙ୍କୁ। ଏଇଟା ଦେଖିକି ଆପଣମାନେ ଏନ୍ଜୟ କରୁନ୍। ଆହନା ନା ଏ ନଦୀରେ ଗୁଟେ ଡଙ୍ଗାଟେ ଥିଲା, ତ ସେଇଟା ତା ବାପାକେ ସେଇଟା କହୁଛେ ଡଙ୍ଗାରେ ବସବାର୍ ଲାଗି, ତ ସେ ତାକେ ନେଇଛନ୍। ଦେଖୁନ୍, ଆପଣମାନେ ଦେଖିପାରୁଥିବେ ସେ ଡଙ୍ଗାରେ। ଦେଖୁନ୍, ଡଙ୍ଗାରେ ବସିକି ସେ ବହୁତ ଖୁସ୍ ହେଇଯାଉଛେ। ସେଇଟା ନାଇଁ ଚଲୁଥାଇ, ହେଲେ ଖାଲି ଥିଲା ନା ସେଠିରେ ଟିକେ ବସିକି। ଦେଖୁନ୍, ଏ ଜାଗାରେ ନା ଏଇଟା ଗୁଟେ ଅଛେ, ଗୁଟେ ବଡ଼ଟେ ଗୁଟେ ବରଗଛଟେ ଅଛେ, ଯେନ୍ଥିରେ କି ସେଇଟା ଗୁଟେ ପୁରା ଛୋଟିଆ ରାସ୍ତାଟେ ଅଛେ, ସେଥିରେ ହିଁ ଗଲିକି ଯିବାର୍କେ ପଡ଼୍ସି। ଦେଖୁନ୍, ଏଇଟା ଟିକେ ମୁଇଁ ଆପଣମାନଙ୍କୁ ଦେଖେଇ ଦେଉଛେଁ। ଏଥିରେ ଯିବାର୍ ଲାଗି ନା ଡର୍ ଡର୍ ବି ଲାଗୁଥିଲା, ହେଲେ ବି ଏଇଟା ଆମେ ଯାଇଛୁଁ। କିଛି ହେନ୍ତା କିଛି ପ୍ରୋବ୍ଲେମ୍ ନାଇଁ ଥାଇ, ହେଲେ ମନେ ଟିକେ ଖାଲି ଡର୍ ଡର୍ ଲାଗୁଥାଏ। ଦେଖୁନ୍, ତାର୍ ପରେ ନା ଆମେ ଆଉ ଗୁଟେ ଜଣକର୍ ଘରକେ ଯିବାର୍ ଥିଲା, ତ ସେ ଜାଗାରେ ଦେଖୁନ୍, ଆହନା ନା ଗୁଟେ ତାର୍ ଫ୍ରେଣ୍ଡଟେ, ଫ୍ରେଣ୍ଡ ବି କହିପାରବେ, ଆଉ ତାର୍ ଗୁଟେ ଛୋଟ୍ ବହେନ୍ଟେ ବି କହିପାରବେ, ତାର୍ ସାଙ୍ଗେ ମିଶିକି ସେ ନାଚୁଛନ୍, ଦେଖୁନ୍, ଖେଲୁଛନ୍, ପୁରା ଫୁଲ୍ ମସ୍ତି କଲା ସେ ଯେତେ ଟାଇମ୍ ବି ଏଇ ଜାଗାରେ ଆମେ ଥିଲୁଁ। ତ ଏନ୍ଜୟ କରୁନ୍, ଆଶା କରଛେଁ ଆଜିର ଭିଡିଓଟା ଆପଣମାନଙ୍କୁ ଭଲ୍ ଲାଗ୍ବା। ଦେଖୁନ୍, ଏ ଥିଲା ଆଜିର କିଛି ଆହନାର ତାର୍ ହ୍ୟାପି ମୋମେଣ୍ଟ କହୁନ୍ ତ ଏଇଟା। ସେ ଦେଖୁନ୍, ବହୁତ ଖୁସ୍ରେ ଅଛେ, ନାଚୁଛେ ବି। ଦେଖୁନ୍, ତାପରେ ନା ଏଇଠି ଆହନା ବହୁତ ମସ୍ତି କଲା। ତାରପରେ ନା ଆମେ ଘରକେ ପଲେଇ ଆସିଥିଲୁ। ତ ଆହନାର କିଛି କାଁ ହେଲା ବେଟା, ତୁଇ ଝୁମରୁଛୁ କେଁ? ହଁ? କାହାକେ କଟି କରିଛୁ? ମତେ। ତୋତେ? ନିଜେ ନିଜେ କଟି କରି ହଉଛୁ? ହଁ। କେନ୍ତି କରି? ଇଟା ବି କଟି, ଇଟା ବି କଟି, ଇଟା ବି କଟି। ତୋତେ କିଏ କହଲା ଏଟା କଟିଆ ବୋଲି? ବାବା। ବାବା କହିଲେ? କେବେ? ବେଲେ ବେଲେ। ଏହା ନା କାଁ କରୁଛୁ ବେଟା ହେଟା? ଇଟା ବେଗ ଉପରକେ ଡେଗୁଛେ। କେନ୍ତି କି ଡେଗସି ଦେଖା ଟିକେ। ବେଙ୍ଗ ଟିକେ ଡେଗା ତ ଦେଖମା, କେନ୍ତା ଦେଖମୁ। ବେଙ୍ଗ ଟିକେ ଦେଖା, ବେଙ୍ଗ ଟିକେ ଦେଖା। ତଲେ ରଖ ତ ଟିକେ ବେଙ୍ଗକେ, ଆମେ ଦେଖମୁ ଟିକେ। ରଖ ତ ଟିକେ। ଓହୋ, ଇଟା ବେଙ୍ଗ ଏ। ଏନ୍ତା ବେଙ୍ଗ ଏ। ଏନ୍ତା। କେନୁ ଆନିଛୁ ହେଟା? କୁରକୁରେ ତ ଥିଲା। ଓହୋ। ନାଚବ କାଁ ରେ, ନାଚବ କାଁ? ନାଚି ଜାନସୁ? ହାଁ? ନାଚି। ଏ।